ହ୍ୟାଲୋ, ନମସ୍ତେ। ଆଉ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ଆଜିର ନ୍ୟୁ ବ୍ଲଗ୍କେ ମୁଇଁ ଷ୍ଟାର୍ଟ କରବି ସମସ୍ତଙ୍କେ ଜୟ ମା ସମଲେଇ କହିକିରି। ଆଉ ସଭେ ଭଲ୍ରେ ଥାଉଁ, ଖୁସ୍ରେ ଥାଉଁ। ଆଉ ଆଜି ମୁଇଁ ଝାରସୁଗୁଡ଼ାର ଦେଖାମି ଦ ଫେମସ୍ କାଲୀ ମନ୍ଦିର। ତ stay tune in the video and last ତକ୍ ଦେଖବ ଭିଡ଼ିଓକେ, କଣ୍ଟିନ୍ୟୁ କରବ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବ ଆଉ ସବସ୍କ୍ରାଇବ୍ କରିଦେବ ମୋ ଚ୍ୟାନେଲ୍କେ। ଆଉ ଦେଖ, ମୁଇଁ ଏଇଟା ରେଡ଼ି ହେଇଛେ ଆଉ ନିହା ବାହାରେ ବାହାରମି ମୋର୍ ଗାଡ଼ିରେ। ତ ଚାଲୁନ୍ ଯିମା ଆଉ ଦେଖମା ଦି ଫେମସ୍ କାଲୀ ମନ୍ଦିର। ଆଉ କୋଲକାତାର ଯେନ୍ତା ଅଛି କାଲୀ ମନ୍ଦିର, ତ ସେମ୍ ସେଇ ପ୍ରକାର କାଲୀ ମନ୍ଦିର ଆମ ଝାରସୁଗୁଡ଼ାରେ ବନିଛେ। ତ ମୁଇଁ ଆଜକା ଆପଣମାନକେ ସେଇଟା ଦେଖାମି। ଚାଲୁନ୍। ଦେଖୁନ୍, ମୁଇଁ ପହଞ୍ଚି ଗଲି କାଲୀ ମନ୍ଦିର। ଆଉ ମୋର୍ ଏକ୍ସପ୍ରେସନ୍ ଜାନି ପାରୁଥିବେ କି କେତେ ଖରା ଦଉଛେ ବୋଲିକିରି। ଇନେ ନନ୍ଦୀ ମହାରାଜର ଦର୍ଶନ କରି ପକଉଁ, ତାପରେ ମୁଇଁ ଦେଖଉଛେ ଆପଣମାନକେ ଆମର୍ କାଲୀ ମନ୍ଦିର, ଯେନ୍ଟା କି ଝାରସୁଗୁଡ଼ାର ଫେମସ୍ ଏ। ଆଉ ଏଇଟା କୋଲକାତାର ଯେନ୍ତା ମନ୍ଦିର ଅଛେ ମା କାଲୀଙ୍କର, ସେମିତି ସେମ୍ ଡିଜାଇନ୍ ଅଛେ। ତ ଦ୍ୱିପହରେ ମୁଇଁ ଆଇଥିଲି, ସେଥିର୍ଲାଗି ଗେଟ୍ ବନ୍ଦ ଥିଲା, ମୁଇଁ ଆପଣଙ୍କୁ ମା'ର ଦର୍ଶନ କରେଇ ନି ପାରଲି, ସେଥିର୍ଲାଗି ଦିଲ୍ ସେ ସରି। ଆଉ ତାର୍ ସାମ୍ନା ଥି ଅଛେ ଶିବ ଭଗବାନଙ୍କର ମନ୍ଦିର, ତ ସେନେ ବି ଆପଣ ଆସବେ, ଦର୍ଶନ କରି ପକାବେ। ଆଉ ଏନ୍ତି ଟୁରିଷ୍ଟ ପ୍ଲେସ୍ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଜରୁର କରବେ। ଆଉ ଗୁଟେ ମେନ୍ କଥା, ଏନେ କୁଇଲିର ଆୱାଜ୍ ଶୁନି ପାରୁଥିବେ, ସେ କେତେ ମିଠା ଲାଗ୍ସି ନା? ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରୁନ୍, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। Good bye all.